ܚܙܚ ܚܠܘܡ ܟܕ ܠܐܟܐ. ܚܙܚ ܪܢܕܐ ܟܕ ܠܐܟܐ. ܗܝ ܒܣܡܐ ܓܢܟܝ. ܚܙܚ ܐܬܝ ܚܠܝ. ܚܙܚ ܐܬܝ ܚܠ. ܚܙܚ ܡܢܝ ܝܘܬ ܐܬܝ ܡܐ. ܠܐ ܡܛܫܐ ܠܢ. ܚܙܚ، ܚܙܚ، ܚܙܚ ܐܬܝ ܦܪܣܝܐ ܕܪܣܚ. ܚܙܚ ܚܠܘ. ܚܫܝ ܡܨܬ ܚܙܢ ܦܠܚ ܫܝ ܚܠ. ܚܙܚ ܐܬܝ. ܚܙܚ ܐܬܝ ܡܐ ܟܕ ܠܐܟܐ. ܚܙܚ. ܐܬܝ ܫܡܫܐ. ܝܠܐ ܦܠܝܦܬ. ܚܙܚ ܐܬܝ ܡܪܝܡ. ܚܙܚ ܕܐ ܟܕ ܠܐܟܐ ܚܠܝ. ܗܝ ܒܣܡܐ ܓܢܟܝ. ܚܙܚ ܐܬܝ ܬܢܐ. ܟܕ ܠܐܟܐ ܡܢܕܝ. ܗܝ ܒܣܡܐ ܓܢܟܝ. ܚܙܚ ܐܬܝ ܬܢܘ. ܡܪܡ، ܡܪܡ، ܚܙܚ، ܚܙܢ. ܚܙܚ ܐܬܝ ܡܪܝܡ ܚܠ. ܚܙܚ ܠܠܝ. ܐܬܝ ܪܢܕܐ ܟܬܒܬ، ܗܐ. ܗܝ ܒܣܡܐ ܓܢܟܝ. ܚܙܚ ܐܬܝ ܐܝܢܪ. ܗܝ ܒܣܡܐ ܓܢܘܟ ܐܝܢܪ، ܒܣܡܐ ܓܢܘܟ. ܡܐ ܟܬܒܬ ܚܙܢ، ܡܐ ܚܙܢ ܠܝ ܫܘ، ܡܐ ܟܬܒ ܠܗ. ܚܙܚ ܐܬܝ ܚܢܙܕܐ. ܒܣܡܐ ܓܢܟܝ. ܚܙܚ ܐܬܝ ܠܝܐ. ܗܝ ܒܣܡܐ ܓܢܟܝ ܠܝܐ. ܚܙܚ، ܚܙܚ ܐܬܝ. ܚܙܚ، ܚܙܚ ܐܬܝ ܨܠܝܒܐ. ܚܙܚ ܐܬܝ ܡܐ ܟܬܝܒܐ. ܚܙܢ، ܚܙܢ. ܒܣܡܐ ܓܢܘܟ. ܚܙܚ ܐܬܝ ܠܝܐ. ܚܙܚ ܐܬܝ ܡܐ ܟܬܒ ܠܗ. ܟܬܝܒ، ܡܐ ܟܬܝܒܐ، ܚܙܢ. ܠܐ ܟܬܝܒ ܠܗ. ܐܬܝ ܢܚܘܫ ܓܡܠܐ. ܠܐ، ܡܐ ܟܬܝܒ. ܐܟܡܐ ܡܢܝܟܘ ܩܡ ܟܬܒܝ ܠܗ، ܐܟܡܐ ܠܐ ܩܡ ܟܬܒܝ ܠܗ. ܚܙܝܢ ܐܢܐ. ܒܣܡܐ ܓܢܘܟ ܒܟܬܒܐ ܠܗ، ܟܬܒ، ܟܬܒ، ܟܬܒ. ܟܬܒ ܚܕ ܕܪܣܐ ܚܕܐ، ܟܬܒ.